ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་སྟེང་ངི་ཇོར་ནལ་དིས་ཀིད་སྒྲོལ་མ་ནེ་གནས་ཚུལ་གུན་སན་ན་ཛད། སན་ཁན་ལྷན་རྒྱས་ཀོ་ཝིཌ་19་ནད་ཡམས་སི་འགོག་ཐབས་སི་ཕི་ཡ་ཁ་ར་སྐབས་སེ་བཞུགས་ཤེས་ལག་པ་གཙང་མ་བོར་ཤེས་དང་མི་གཅིག་དང་གཅིག་གི་བར་ལ་བར་རྒྱང་བོར་ཤེས་སི་ཐབས་ལམ་ལ་མོ་གསུམ་ལག་ལེན་ནི་ནང་ཁྱོང་ང་ཛད། Three steps to stay protected and stay safe from COVID-19. Wear face mask, 2 गज की दूरी to maintain social distancing, maintain hand and face hygiene. ཀ་ས་ཏ་གནས་ཚུལ་གུན་སན་ན་ཛད། བི་ཇེ་པི་སི་ཊེཊ་མི་ཌི་ཡ་སེ་ཀྲེ་ཊ་རི་མོ་ཧམ་མད་ཧ་སན་པ་ཤ་དེ་རིང་རཱཇ་ནི་ཝཱ་སི་ཀ་ལེཕ་ཊེ་ནེནཊ་གཱ་ཝར་ནར་ཨར་ཀེ་མ་ཐུར་དང་ཐུག་སྟེ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏོག་ཀ་ནང་ཀར་གིལ་ལི་གནམ་གྲུ་ཐང་སོད་རྫོང་ཁག་གི་ནང་འདྲེན་ཆུ་བཏག་ཅེས་སོད་རྫོང་ཁག་གི་ཚད་བཏགས་ཏེ་སབ་ཌི་ཝི་ཞན་ཅོ་ཅེས་ལ་དྭགས་སི་ནང་ཚེ་པི་དི་ལས་སྣེ་དོན་ས་ཡོད་ཁན་གུན་མགྱོགས་པ་སེལ་ཅེས་ལ་ཞུ་བ་ཕུལ་ཏེ་ནོག། ཨེ་ཏུས་ལེཕ་ཊེ་ནེནཊ་གཱ་ཝར་ནར་ལེ་ལ་དྭགས་པ་གཞོན་ནུ་གུན་ལ་སྟོད་དིན་ཅིག་ལ་དྭགས་པོ་མི་དགུའི་པ་ཝར་ཧའུས་ཤིག་ཙོགས་དུག། ཀ་ནང་ང་ཡོན་ཏན་ཅན་རྩལ་ཡོད་ཁན་ལས་ཁག་སོ་སོའི་ནང་མཁས་པ་བུ་ཚ་དང་བུ་མོ་གཞོན་ནུ་མང་པོ་དུག། ཡང་ཚེ་པི་དི་ལས་སྣ་བོ་འཛམ་གླིང་སྤྱིའི་སྟེང་ནེ་དོན་ས་ཞིག་ཨིན་ནོག་མོལ་ལིན་ཅིག་ཁོང་ངི་བརྒྱ་ཐོག་ནེ་90་རྒྱུ་ནོར་བོ་གཞུང་ངི་མན་ཁན་ནི་ལས་སྣེ་ཀ་ནེ་ཡོང་ཅེས་ཨིན་ནོག། ཡང་གཞོན་ནུ་གུན་ནི་གཞུང་ངི་ལས་སི་ཀ་ལྟས་ཏེ་མ་དུག་ག་རང་ངི་ཚོང་སྡེ་ཡན་ལག་བཙུགས་ཅེས་ཀ་ཤེད་སལ་ཏེ་ནོག། ཡང་ཁོང་ངི་གཞུང་ཚིག་གྲ་སྒྲིག་པའི་ཡུལ་ལྗོངས་སི་ནང་ཚེ་པི་དི་ལས་སྣེ་སྐ་ལས་གུན་ནི་ངོ་རྟགས་ཅོ་ཅེས་དང་ངེས་ཐུབ་ཀོ་ཤལ་མེ་ལ་ཅོས་ཏེ་རྩལ་ཡར་རྒྱས་སི་སྦྱོང་བརྡར་དང་སྟིང་ཞིན་ཨེམ་པློའི་མེནཊ་ཕེར་རི་ཕི་ཡ་ལས་རྩིར་འགོ་འཛུགས་མཛད་དེ་ཨིན་པིན་མོལ་ཏོག། ལེཕ་ཊེ་ནེནཊ་གཱ་ཝར་ནར་རི་ཀར་གིལ་ལི་ནང་ཌི་ཨེས་ཨེས་ཨར་བི་བརྒྱུད་དེ་རི་ཀྲུཊ་མེནཊ་ཅོ་ཁན་དང་ཡོང་ཅེས་ཅན་ནི་ཏུས་སི་ནང་ལེ་དང་ཀར་གིལ་ཉིས་ཀོའི་ནང་ཌི་ཨེས་ཨེས་ཨར་བི་བརྒྱུད་དེ་རི་ཀྲུཊ་མེནཊ་ཆ་ཅེས་ཨའུཊ་སོར་སིང་དང་ཌི་ཨེས་ཨེས་ཨར་བི་སི་བརྒྱུད་དེ་ལོ་གཅིག་དང་ཕེད་ཙམ་མི་ནང་གཞོན་ནུ་1000་ག་ལས་སི་ཀ་སྐོས་ཏེ་ཨིན་ནོག་མོལ་ཏོག། སྐུ་ཞབས་ཨར་ཀེ་མ་ཐུར་རི་དབུས་གཞུང་མངའ་སྡེ་གཞུང་ཚིག་གྲ་སྒྲིག་པའི་པྲ་མ་རི་སེག་ཊར་ཡང་ཡང་བཀོལ་ཉན་ཅེས་ཅན་ནི་ཤུགས་སེ་རྒྱུ་དང་སྐོར་ཡང་ལས་ཁག་ག་ཡར་སྐྱེད་བཏང་ཅེས་ལ་ལས་རྩིར་རི་འགོ་འཛུགས་ཅོས་ཏེ་ཡོད། ཀ་བོའི་བཞག་སྟེ་གཞོན་ནུ་གུན་ལ་ལས་སི་ནང་ང་ལས་སྣ་ཐོབ་ཅེས་ཨིན་ནོག་མོལ་ལ་མཛད་ཏོག། ཡང་ཁོང་ངི་རི་ཀྲུཊ་མེནཊ་རི་ཕི་ཡ་ཌོ་མི་སའིལ་ཁྲིམས་དང་ལས་སྣེ་ཕི་ཡ་གོ་ས་ཧྲིས་ཏེ་བོར་ཅེས་གུན་ཁག་ཅན་ཨིན་ནོག། ཡང་འི་གུན་མི་མང་སི་རེ་འདོད་འདྲ་འདྲ་ཅོ་ཅེས་ལ་ཧ་གོ་གོས་ཁག་ཅན་ཡོད་དེ་ནོག་མོལ་ཏོག། ལ་དྭགས་རང་སྐྱོང་ཚོགས་པའི་མི་གྲངས་ཉུང་ངུའི་སྐོར་འཛིན་སྐྱོང་གུ་ལམ་མེ་དི་ཨ་ཤུ་རི་བོག་དང་དང་ཏུར་ཏུག་གི་ལྡན་ནི་ཁམས་བདེ་གཙོ་གནས་གུན་ནི་གཟིགས་སྐོར་མཛད་དེ་ཀོ་ཝིཌ་19་ཝེག་སི་ནེ་ཤན་ནི་ལས་འགུལ་གུན་ནི་ལྟ་རྟོག་ཚད་ལེན་ན་མཛད་ཏོག། ཡང་འི་ཝེག་སི་ནེ་ཤན་ནི་སྒྲིག་རིམ་བོ་དྲང་པོ་ལུས་ཅུག་ཅེས་ལ་ཌོག་ཊར་དང་པེ་ར་མེ་ཌིག་ལས་བྱེད་པ་གུན་ལ་སྟོད་ད་མཛད་ཏོག། ཁོང་མི་མང་ལ་ཀོ་ཝིཌ་19་ཝེག་སིན་ལེན་ཅེས་དང་རྒྱ་གར་གཞུང་ངི་ཀོ་ཝིཌ་ནད་ཡམས་འགོག་ཐབས་སི་ཕི་ཡ་ལས་འགུལ་ཧྲུལ་ལིན་ཡོད་ཁན་བོ་དྲང་པོ་ལུས་ཅུག་ཅེས་ལ་རོགས་སལ་ཅེས་ལ་ཞུ་བ་ཕུལ་ལ་མཛད་ཏོག། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་དང་མཚན་ལ་སྤེལ་ཁན་སར་ཝེ་ལི་ཀའི་ནང་བཞིན་ཁམས་བདེ་ལས་ཁུངས་ལ་དང་པོ་ཟི་ཊིབ་རི་པོརྚ་37་འཕྲོད་དེ་ནོག། འི་རི་པོརྚ་ཚང་མ་ལེན་ནེ་ནོག། ཡང་དང་ནད་པ་དགུ་རྒྱལ་ཏེ་ཕུད་དེ་ནོག། རྒྱལ་ཏེ་ཕུད་ཁན་ནད་པ་གུན་ནང་ལེན་ནེ་ནོག། དག་ས་རིང་ལ་ནད་པ་306་ཡོད་དེ་ནོག། འི་ནང་ནེ་297་ལེ་ནེ་དང་དགུ་ཀར་གིལ་ནེ་ནོག། གནམ་ལྷའི་སྐོར་རི་ལས་ཁུངས་སི་གནམ་ལྷ་དང་འབྲེལ་ཏེ་བཀའ་ཁྱབ་ཅིག་སྤེལ་ཁན་ནང་བཞིན་ཨེ་པི་རིལ་ལི་ཚེས་4་ནེ་ཕར་ལ་ཇམ་མུ་ཀ་ཤམིར་དབུས་གཞུང་མངའ་སྡེ་ནང་ཝེསི་ཊརན་ཌིས་ཊར་བེན་སི་ཁྱད་ལེབ་ཅེས་སི་ཚོད་ཨིན་ནོག་མོལ་ཏོག། ཡང་ཨེ་པི་རིལ་ཚེས་4་དང་5འི་ཞག་ག་ཁ་མང་ཉུང་བཏང་ཅེས་དང་རླུང་རག་རྒྱུག་ཅེས་སི་ཚོད་ཨིན་ནོག། ཁ་ཆུལ་ལེ་ཀེ་ནེ་ན་ས་གུལ་མརག་སོ་ན་མརག་བ་ར་མུ་ལ་བན་ཌི་པུ་ར་ཀུབ་ཝ་ར་ཤོ་པི་ཡན་ཀ་ཟི་གུན་བ་ནི་ཧཱལ་པིར་པན་ཇཱལ་རྫོང་དི་རཱས་གུམ་རི་མི་ན་མརག་དང་ལ་དྭགས་དབུས་གཞུང་མངའ་སྡེ་ཟངས་དཀར་སབ་ཌི་བི་ཞན་གུན་ནི་ནང་ཁ་དང་ཆར་པ་འབབ་ཤེས་སི་ཚོད་ཅོས་ཏེ་ནོག། ཀ་བོའི་བཞག་སྟེ་ཇམ་མུ་དང་ཁ་ཆུལ་ལི་བར་རི་གཞུང་ལམ་ལེ་དང་མ་ན་ལི་མུ་གུལ་རོཌ་དང་སུ་དཱ་ན་ལ་གུན་ནི་ཀ་རྒྱ་ལམ་གུན་ནི་ཀ་ཨེ་པི་རིལ་ལི་ཚེས་6་དང་7་ནི་ཞག་གུན་ནི་ཀ་ཁྱད་ལེབ་ཅེས་སི་ཚོད་ཡོད་དེ་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་གནས་ཚུལ་ཐོན།